ཇུ་ལེ། ཕི་ཏོ་གནས་ཚུལ་ཀུན་ནང་པོ་ང་འཇིགས་མེད་དང་མོ། ཚང་མ་བཟང་སོང་ལ་གནས་ཚུལ་ཁག་ཆེ་ཀུན། ཨོ་པ་རེ་ཤན་སིན་དུར་ཁྲངས་པོ་ལུས་ཁན་ནི་རྩིས་པའི་ནང་ང་དེ་རིང་ཡུལ་གང་པོའི་ནང་ང་ཏི་རང་ག་ཡ་ཏྲ་ཞུས་ཏེ་མདོག་གསུམ་ཆ་ད་རེ་ཁྲོམ་སྐོར་ཀུན་ཕིངས་ཏེ་ནོག། དེ་རིང་ཇས་ཊིས་བྷུ་ཤན་རམ་ཀྲིཤ་ན་ག་ཝའི་ཡུལ་ལི་ཁྲིམས་དཔོན་ཆེན་མོ་52པའི་ཚུལ་ལ་གོ་ས་བསྣམས་ས་མཛད་དེ་ནོག། ཡང་ཀར་གིལ་ལི་སུ་རུ་ཝེ་ལི་ནང་ང་སྤྱན་མཐོང་ཅེས་པོ་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ནི་ཐད་སོང་ཇུ་བ་མཛད་དེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་ནང་མཉམ་པོ། དེ་རིང་ཡུལ་ལི་ཁྲིམས་ཁང་ཆེན་མོའི་ཁྲིམས་དཔོན་ཆེན་མོ་ཡང་ན་ཅིཕ་ཇས་ཊིས་ཨོཕ་ཨིན་ཌི་ཡ་52པའི་གོ་སའི་ཕིའ་ཇས་ཊིས་བྷུ་ཤན་རམ་ཀྲིཤ་ན་ག་ཝའི་ཡ་སྲིད་འཛིན་དྲོ་པ་ཏི་མུར་མོའི་གོ་སའི་དབུ་ན་བཀལ་ལ་མཛད་དེ་ནོག། मैं मैं भूषण रामकृष्ण गवई जो भारत के उच्चतम न्यायालय का मुख्य न्यायमूर्ति नियुक्त हुआ हूँ, जो भारत के उच्चतम न्यायालय का मुख्य न्यायमूर्ति नियुक्त हुआ हूँ, सत्यनिष्ठा से प्रतिज्ञा करता हूँ सत्यनिष्ठा से प्रतिज्ञा करता हूँ कि मैं विधि द्वारा स्थापित भारत के संविधान के प्रति कि मैं विधि द्वारा स्थापित भारत के संविधान के प्रति सच्ची श्रद्धा और निष्ठा रखूंगा। सच्ची श्रद्धा और निष्ठा रखूंगा। मैं भारत की प्रभुता और अखंडता अक्षुण्ण रखूंगा। मैं भारत की प्रभुता और अखंडता अक्षुण्ण रखूंगा। तथा मैं सम्यक प्रकार से और श्रद्धापूर्वक तथा अपनी पूरी योग्यता, ज्ञान और विवेक से तथा मैं सम्यक प्रकार से और श्रद्धापूर्वक तथा अपनी पूरी योग्यता, ज्ञान और विवेक से अपने पद के कर्तव्यों का अपने पद के कर्तव्यों का भय या पक्षपात, अनुराग या द्वेष के बिना पालन करूंगा। भय या पक्षपात, अनुराग या द्वेष के बिना पालन करूंगा। तथा मैं संविधान और विधियों की मर्यादा बनाए रखूंगा। तथा मैं संविधान और विधियों की मर्यादा बनाए रखूंगा। ཇས་ཊིས་བྷུ་ཤན་རམ་ཀྲིཤ་ན་ག་ཝའི་སྐུ་མདུན་དུས་ཆེན་གསུམ་འཛོམས་མའི་སྟིང་མ་ཞག་ག་ཡུལ་ལི་ཁྲིམས་དཔོན་ཆེན་མོ་52པའི་གོ་ས་བསྣམས་ས་མཛད་ཅེས་པོ་ལ་དྭགས་ནང་པའི་ཚོགས་འདུ་དང་ལ་དྭགས་དགོན་པ་ཚོགས་འདུ་གཉིས་ཀའི་ཕྱོགས་ནས་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། དེ་རིང་རྒྱ་གར་རི་རྒྱལ་ས་མང་པོ་ཞིག་གི་ནང་ང་ཨོ་པ་རེ་ཤན་སིན་དུར་ཁྲངས་པོ་ལུས་ཤེས་པོ་དམག་མི་ཁྱོག་ཐོང་ཀུན་ལ་བསྟོད་པ་ཕུལ་ཅེས་ནང་མཉམ་པོ་ཏི་རང་ག་ཡ་ཏྲ་ངར་ཤུགས་ནང་མཉམ་པོ་ཕིང་ང་མཛད་དེ་ནོག། और एक ही धर्म यानी कि इंसानियत का धर्म सिर्फ इसी राह पर चलता हुआ नजर आ रहा है। आतंकवाद के खिलाफ जीरो टॉलरेंस की नीति जो भारत सरकार ने लगातार अपनी आवाज के जरिए बुलंद की है, वही आज लोगों के नजरिए में भी साफ साफ तौर पर नजर आ रही है। भारत मां के जयकारे लगाए जा रहे हैं, हर तरफ एक ही जयघोष है, भारत माता की जय। देशवासियों में राष्ट्र प्रेम और एकता की भावना इस समय सराबोर है। भारतीय सशस्त्र बलों ने 6 और 7 मई की दरमियान रात को पाकिस्तान और पीओके में घुसकर ऑपरेशन सिंदूर के तहत नौ आतंकी ठिकानों को तबाह कर दिया था और 100 से ज्यादा आतंकवादी मार गिराए थे। དེ་རིང་ཡུལ་གང་པོའི་ནང་འགྲུལ་ཁན་ནི་ཏི་རང་ག་ཡ་ཏྲའི་ཁག་ཅིག་བྷ་ར་ཏི་ཡ་ཇན་ཏ་པར་ཊི་ལི་ནང་ང་གྲ་སྒྲིག་བཅོས་ཏེ་མདོག་གསུམ་ཕྱག་དར་མཉམ་པོ་ཁྲོམ་སྐོར་ཞིག་ཕིང་ང་མཛད་དེ་ནོག། འི་མདོག་གསུམ་ཕྱག་དར་རི་ཁྲོམ་སྐོར་བོ་རྒྱ་གར་རི་དམག་མི་ཀུན་ནིས་ཨོ་པ་རེ་ཤན་སིན་དུར་རི་ལས་འགུལ་བོ་ཁྲངས་པོ་ནང་མཉམ་པོ་སྲུལ་ཁན་ནི་རྩིས་པའི་ནང་ང་ཕིང་ང་མཛད་དེ་ནོག། Indian Air Force! Indian Air Force! Indian Air Force! Indian Navy! བྷ་ར་ཏི་ཡ་ཇན་ཏ་པར་ཊི་ཕྱོགས་ནེ་ཏེ་ནེ་ཏི་རང་ག་ཡ་ཏྲ་ཡ་མདོག་གསུམ་ཕྱག་དར་རི་ང་ཏང་ཏེ་ནེ་སྐུལ་མེག་ཨི་ཀ་ཅོ་ཛད་དེ་ནོག། འི་བོའི་དོན་དག་པོ་ཏེ་ནེ་མདོར་བསྡུས་ཡང་ཞུ་ན་ཏེ་ནེ་ཉེ་ཐུབ་ང་ཏང་ས་མཚམས་ཀུན་ནི་ཀ་ཧ་ལང་ཧི་ལིང་སོང་། ཏེ་ནང་ན་ཏེ་ནེ་ཅིག་དང་པོ་ད་ཏེ་ནེ་རྒྱ་གར་ལ་རྒྱལ་ཁ་དྲག་པོ་ཐོབ་ཅེས་པོ་ཏེ་བ་ཏེ་ནེ་ཐད་པོ་ངོན་ཅིག་ཅེས་ནང་མཉམ་པོ་ཏེ་ནེ་ལ་དྭགས་པ་ཧ་མེ་ཤ་ས་མཚམས་སི་ཀ་ཡོད་ཁན་ཀུན་དེ་རིང་ཚུགས་པ་དམག་མི་ནང་མཉམ་པོ་ཏེ་སང་ཏེ་ནེ་དམག་མི་ནང་སྔན་གོ་བིང་ང་ཙོགས་ལ་དེ་རིང་ཚུགས་པ་ང་ཏང་ཞབས་ཕྱི་ཞུ་ཡོང་ཟེར་ནོག། དེ་རིང་ཡང་ཏེ་ནེ་ཏེ་ན་ང་ཞེ་སྐུལ་མ་སྐུལ་ཨིན། འི་མདོག་གསུམ་ཕྱག་དར་རི་ཁྲོམ་སྐོར་ནང་འབྲེལ་ཏེ་ཁྲོམ་མི་ཀུན་ནེ་ང་ཞེ་འཐུས་མི་རིག་འཛིན་དབང་མོ་ནང་མཉམ་པོ་ཞལ་ཏ་སལ་དུས་རང་རང་ཐུགས་བསམ་ཀུན་མངོན་བཅུག་ག་མཛད། ཀ་ཟུག་རྒྱ་གར་རི་ལ་ད་ནེ་བི་ཇེ་པི་པར་ཊི་སྐུལ་མ་ཞིག་སྐུལ་ཏེ་ཧ་ལ་ལེ་མདོག་གསུམ་ཕྱག་དར་བསྣམས་ཏེ་ཏེ་ནེ་ཞི་བའི་གོམ་བགྲོད་ཅིག་ཏེ་ནེ་མདང་ནང་དེ་རིང་རྒྱ་གར་རི་ལ་ད་ནེ་ཀ་ཅོ་མཛད་དེ་ནོག། ཏེ་ནེ་དེ་རིང་ལེ་ནང་བི་ཇེ་པི་པར་ཊི་ཁོང་ངི་ཨི་སྐུལ་མ་བོ་སྐུལ་ཏེ་དེ་རིང་ཨི་ཀ་གོམ་བགྲོད་བོ་མཛད་ཚར་ལ་ལེ། ཏེ་ནེ་རྒྱ་གར་རི་དམག་མི་གུན་ནི་ཁོང་ངི་ཕྱག་ལས་གང་ཤན་ཅིག་ཅོ་མཛད་དེ་ནོག་ཧ་ལ་ལེ། ཏེ་བ་ཐུགས་རྗེ་ཆེ་མོལ་ལ་ལ་ཏེ་ནེ་ཨི་གོམ་བགྲོད་བོ་དེ་རིང་ཧྲུལ་ལ་མཛད། ཐུགས་རྗེ་ཆེ་མོལ་དགོས་ཤེས་པོ་ཙམ་ཞིག་ཁག་ཅན་ནོག། ཉན་ན་མཛད་དང་ཏེ་ནེ་ཁོང་ངི་ཨི་ཀ་ཅི་མོལ་ལ་རག། ད་ལོ་མ་ནེ་ཧིན་དུ་སྟན་ནི་མ་དྲག་པོ་ཅོས་སེ་ཡ་ལེ། པ་ཀི་སི་ཐན་ནི་ཨུ་ཀུར་ཨ་ཟི་ཚང་མ་ཏེ་ཚང་མ་ཤིག་ཅེས་པོ་པེ་ལེ་ཊ་ཨོ་ཕི་སར་ཕོར་སི་ཚང་མ་མ་ཀམ་ཡབ་ཅོས་ང་ཏང་ཧ་ལེ། ཡུལ་ལི་ན་སྟན་ཤིག་ཚང་མ་སད་དེ་མ་ནེ་ང་ཞ་མ་ཧྲན་ཏེ་ཐུགས་རྗེ་ཆེ་མ་ཐད་ཕོ་ཇི་ན་པེ་ལེ་ཊ་ཨོ་ཕི་སར་ནེ་འདི་ཨ་མི་ཤ་རཱཇ་ནཱཐ་སིང་ཚང་མ་ལ་ཐུགས་རྗེ་ཆེ་ནི་ཧ་གོ་མ་གོ། ང་ཏང་ལ་དྭགས་སི་ཁ་ཆེ་བོ་ཏོ་ང་ཏང་ཚང་མ་ཧིན་དུ་སྟན་ནི་མི་ནོག་གཅིག་ཨིན་ནོག་ང་ཚང་མ་ཧ་གོ་ལེ། ཨིན་ན་ང་ཏང་ལ་དྭགས་སི་ན་ཨུ་ཀུར་ཨ་ཟི་གཅིག་སྟོབས་འདེར་ཅེས་མེད་ཀྱག་ལེ། ལ་དྭགས་སི་མུ་སུལ་མཱན་ཚང་མ་ཧིན་དུ་སྟན་ནང་མཉམ་པོ་ནོག། ང་ཅི་ཆ་ན་ང་ཚང་མ་ཏེ་ཡ་ནེ་ནོག་ཧ་གོ་ལེ། ང་ཞ་མ་ཧྲན་ཏེ་ཐད་དང་ཨི་བི་ཀམ་ཡབ་སོང་ཉེ་རང་ལེ་ཧ་གོ་མ་གོ་ལེ། ཨུ་ཀུར་ཨ་ཟི་ཀ་ཟུག་ཚང་མ་ཤིག། ཏེ་ནེ་ཁོང་ནང་ས་ཏེ་ཕངས་པ་ཚང་ནེ་མ་ཡུལ་ལི་ན་ཞི་བདེ་ན་མ་ཁུ་ཤི་ཡོངས་ཏེ་ནོག། མ་ནེ་ཐུགས་རྗེ་ཆེ་ཞུ་ཚང་མ་ལ་ཧ་ལ་ལེ། ཏེ་ནེ་ཀ་ཟུག་ཁོང་ནེ་ཞལ་ཏ་ལྡེ་མོ་ཞིག་མོལ་ལ་མཛད་ཚར་ལ་ལེ། དེ་རིང་ཨི་ཀ་ང་ལ་དྭགས་པ་ཚང་མ་ཏེ་ནེ་ང་ཏང་བོ་ཌར་རི་ཀ་བཞུགས་ཏེ་ནོག། ཏེ་ནེ་ཀ་ཟུག་ཁམས་སངས་ཅོས་ཏེ་ང་ཏང་འཁོར་ར་མཛད་ད་ནོག་ཡ་ང་ཏང་ཉིད་ཚ་ལ་མཛད་ད་ནོག། ཏེ་བའི་བཀའ་དྲིན་རྒྱ་གར་རི་དམག་མི་བཞེས་ཏེ་ནོག། ཏེ་ནེ་ཚང་མས་ཁོང་ང་ཐུགས་རྗེ་ཆེ་མོལ། ང་རིག་འཛིན་དབང་མོ་ཌི་ཌི་ནིའུ་སི་ཨེཕ་ཨེར་ལེ་ནེ། ཀར་གིལ་ལི་ནང་ང་ཁྲོམ་སྨི་ཞིག་ཨོ་པ་རེ་ཤན་སིན་དུར་རི་སྐབས་རྒྱ་གར་རི་དམག་སྡེ་གུན་ནི་ཕྱག་ལས་མཛད་མཁན་གུན་ལ་བསྟོད་ད་མཛད་དེ་ཞིག་གི་ཟུག་མོལ་ལ་མཛད། मैं करगिल लद्दाख से बिलोंग करता हूँ और जो पिछले दिनों जो पहलगाम में जो दहशतगर्दाना हमला हुआ, उसका हम कड़ी मजम्मत करते हैं, कंडेम करते हैं। और इसी के साथ साथ जो हमारे इंडियन आर्मी, इंडियन एयरफोर्स, इंडियन नेवी ने जो इन टेररिस्टों के खिलाफ जो ऑपरेशन सिंदूर चलाया और जो अभी भी चल रहा है, उसके हम साथ हैं बिल्कुल। और हमें फख्र है। ལ་དྭགས་གཞུང་ངི་ཅིཕ་སེ་ཀེ་ཊ་རི་ཌོག་ཊར་པ་ཝན་ཀོ་ཏི་ཝ་ལི་དག་ལ་དྭགས་ཀམ་པེན་སེ་ཊ་རི་ཕོ་རེས་ཊེ་ཤན་ཕན་ཌ་མེ་ནེཇ་མེན་ཊ་དང་པི་ལེ་ནིང་ཨ་ཐོ་རི་ཊི་སི་ཊི་ཡ་རིང་ཀ་མི་ཊི་ཚོགས་པ་གསུམ་པ་བོ་ད་མཛད་ཏོག། ཡང་འི་ཚོགས་པའི་སྐབས་ཅིཕ་ཀོན་སར་ཝེ་ཊར་ཕོ་རེསྚ་ས་ཇཱད་ཧུ་སེན་ནི་ནགས་ཚོགས་ལས་ཁུངས་དང་རི་སེམས་ཅན་ལས་ཁུངས་སི་2024གཙང་ངི་རྒྱུ་ནོར་རི་ལས་རིམ་ལ་ལས་སྒྲུབ་མཁན་གུན་པ་ཝར་པོའིནྚ་པྲེ་ཛེན་ཊེ་ཤན་བརྒྱུད་དེ་ཤད་ད་མཛད་ཏོག། འི་སྐབས་ཅིཕ་སེ་ཀེ་ཊ་རིས་ནགས་ཚོགས་ལས་ཁུངས་ལ་ལག་ཚུགས་བཙུགས་ཅེས་དང་རི་སེམས་ཅན་གུན་ཡོད་སའི་གནས་ས་གུན་ནི་ཀ་སེམས་ཅན་ནི་འདྲ་པར་ནང་མཉམ་པོ་སའིན་བོརྜ་བཏང་ཅེས་ཡང་ནགས་ཚོགས་ལས་ཁུངས་སི་ཁང་པ་གུན་བདེ་མོ་ནང་མཉམ་པོ་བཀོལ་ཅེས་ལ་བཀའ་སྤེལ་ལ་མཛད་དེ་ནོག། ཀར་གིལ་ལི་སུ་རུ་ཝེ་ལི་སང་རེ་ནང་ང་སྤྱན་ནི་སྐྱིན་ས་དེན་ཡོད་མཁན་ཞིག་ཉེ་ཐུབ་ཝའིལ་ལའིཕ་བའི་ནང་ང་འདོད་པ་བོར་མཁན་མག་བུལ་ཧུ་སེན་མུ་ཀ་དཱ་སི་ཡ་ཐོངས་ཏེ་ནོག། ཡང་ཁོང་ངི་རི་སེམས་ཅན་ནི་སྐོར་ལ་བརྟག་དཔྱད་ཅོ་མཁན་ཞིག་ཡང་ཨིན་ནོག། ཡང་ཀར་གིལ་ལི་ནང་ང་སྤྱན་འི་ཙོགས་ལ་ཐོང་ཅེས་པོ་ཐད་པོ་སྔོན་བཅུག་ག་མཛད་དེན་ཅིག་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁོན་ནིས་མག་བུལ་ཧུ་སེན་ལ་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། སྡེ་དཔོན་ནིས་ཤད་ད་མཛད་མཁན་ནང་བཞིན་ལ་དྭགས་སི་ནང་ང་སྤྱན་477གུན་ཡོད་དེ་ནོག། ཡང་ཏེ་ནང་ནེ་སྤྱན་127གུན་ཀར་གིལ་ལི་ནང་ང་ཡོད་མཁན་གུན་རྒྱུས་སོང་སྟེ་ཨིན་ནོག་མོལ་ལ་མཛད། སྤྱན་ཙོགས་སི་རི་སེམས་ཅན་གུན་ཐོང་ཅེས་ནེ་ཀར་གིལ་ལི་ཡུལ་ཐག་རིང་གུན་ནི་ནང་ང་སྐོར་ཡངས་པ་གུན་ལེབ་ཅེས་སི་རེ་བ་སྔོན་བཅུག་ག་མཛད་དེ་ནོག། कुछ महीने पहले हमारे गांव सांगरा में ये वहाँ पे हमें देखने को मिला। उसके लिए मैं जो एक लड़का है हमारा, एडवेंचर टूरिज्म में बड़ा इंटरेस्ट लेते हैं, मकबूल हुसैन करके है, उसका और उनकी टीम का बहुत मशकूर हूँ कि उन्होंने बहुत मेहनत करके वो स्नो लेपर्ड को वहाँ पे कैप्चर, न सिर्फ कैप्चर करवाया बल्कि उनके मतलब वो कहाँ, उनके ट्रैकिंग वगैरह वहाँ से कहाँ से आते हैं, कहाँ जाते हैं, उनमें काफ़ी उसने उसमें काम किया है। तो मैं हिल काउंसिल की तरफ से उनको एज ए इंडिविजुअल जो उन्होंने काम किया है उसके लिए मशकूर हूँ। प्लस हमारे जो वाइल्ड लाइफ के डिपार्टमेंट है जिसकी क़यादत हमारे रज़ा अली आबिदी कर रहे हैं, उनका भी मशकूर हूँ कि वो लोग को वाइल्ड लाइफ को लेके काफ़ी हमारे करगिल में अब काम बहुत अच्छा हो रहा है। རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནས་རྫོང་ངི་སློབ་གྲྭ་ཁང་ཚང་མའི་ནང་ཕི་ཟི་ཀལ་ཨེ་ཇུ་ཀེ་ཤན་ཊི་ཅར་རི་དགེ་རྒན་གུན་ནི་སྐོ་ཅེས་ནང་འབྲེལ་ཏེ་ཚོགས་པ་ཞིག་འབོད་ད་མཛད་དེ་ནོག། འི་ཚོགས་པའི་ནང་ཨེ་ཌི་མི་ནིས་ཊྲེ་ཊིབ་སེ་ཀེ་ཊི་རི་བི་ཀྲམ་སིང་མ་ལིག་དང་གཞན་འབྲེལ་ཡོད་དཔོན་པོ་གུན་ནང་བཞུགས་ས་མཛད་དེ་ཡོད་པིན། ཡང་དག་ས་རྫོང་ངི་ནང་ཕི་ཟི་ཀལ་ཨེ་ཇུ་ཀེ་ཤན་ཊི་ཅར་རི་དགོས་འདོམས་ཡོད་མཁན་བོ་སྣང་བའི་ནང་བོར་ར་མཛད་དེ་རི་ཀྲུཊ་མེནཊ་རུལ་ལི་ནང་འགྱུར་བ་ཁྱོང་དགོས་ཤེས་སི་སྤ་སྤེ་གང་གྲོས་བསྡུར་གུན་མཛད་དེ་ནོག། གོང་ས་སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་མཆོག་དགུང་གྲངས་90འཁོར་བའི་རྩིས་པ་དང་སྐུ་མདུན་ནི་སྐུ་ཚེ་བསྐལ་བརྒྱ་བརྟན་ཅེས་དང་འཇིག་རྟེན་ནི་ནང་ང་དམག་འཁྲུག་མེད་པ་ཞི་བདེ་ཡོང་ཅེས་སི་ཕིའ་དེ་རིང་བདེ་སྐྱིད་དགོན་པའི་ནང་ང་རང་སྐྱོང་ཚོགས་པ་ལས་སྡེ་དཔོན་གཞོན་པ་ཚེ་རིང་དབང་ཕྱུག་དང་ནུབ་རའི་SDM དབུ་བཞུགས་སི་ནང་ང་ཤིང་ཐོག་ཅུ་ལི་ཀུ་ཤུའི་ལག་ར་མང་པོ་ཞིག་བཙུགས་ཀ་མཛད་དེ་ནོག། དེ་ནས་རྒྱལ་བ་རིན་པོ་ཆེ་དེ་རིང་ལྷ་གཟའ་ཡིན་ནོག། གཟའ་ལྷག་པ་ཡིན་ནོག། གཟའ་ལྷག་པ་རིམ་ཞིག་ལ་དྭགས་སི་དགོན་པ་ཚང་མ་དང་མི་མང་ཚང་མ་ཁྱེར་ན། དེ་ནས་འབྲས་བུ་ཅན་ནི་ཤིང་ཏོག། དེ་ནས་ཅུ་ལི་ཀུ་ཤུ་ཁམ་བུ་སོགས་དེ་ནས་བཙུགས་པ་མཛད་ཟེར་ཀ་ནས་དེ་ནས་དགའ་ལྡན་ཕོ་བྲང་ན་དགོན་པ་ཚོགས་འདུ་བ་བཀའ་ཡིག་ཕེབས་ཀྱག། དགོན་པ་ཚོགས་འདུ་ན་དེ་རིང་བདེ་སྐྱིད་དགོན་པ་ཕྱག་བྲིས་ཤིག་ཕེབས། དེ་ཕྱག་བྲིས་ནང་བཞིན་ལ་དེ་རིང་ང་ཞ་བདེ་སྐྱིད་དགོན་པའི་ཕྱོགས་ན་དེ་ནས་རྒྱལ་དབང་ཐམས་ཅད་མཁྱེན་པ་དེ་ནས་ཞལ་བཞེས་ནང་བཞིན་དེ་ནས་དགུང་ལོ་དེ་ནས་113བཞུགས་ཅེས་སི་ཀ་སྐུ་གེགས་བར་ཆད་མི་ཡོང་ཅེས་ཕིའ་སྐུ་ཚེ་ཚེ་སྒྲུབ་པའི་ཕིའ་དེ་རིང་བདེ་སྐྱིད་དགོན་པའི་ཕྱོགས་ན་དེ་ནས་ཅུ་ལི་ཀུ་ཤུ་ལག་བཙུགས། རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཌོག་ཊར་མོ་ཧམ་མད་ཇ་ཧྥར་ཨ་ཁོན་ནས་དེ་རིང་སྒམ་ཡུལ་ཡར་རྒྱས་ལས་ཁུངས་སི་ཕྱོགས་ནས་སྭཆ་བྷ་རད་མི་ཤན་ནི་ནང་ལོགས་ཀ་གྲ་སྒྲིག་མཛད་མཁན་ནི་སོ་ལིཌ་ཝེསཊ་ལེན་མཁན་ནི་མོ་ཊོར་འཁོར་ལོ་བཞི་ཀུན་ལ་ཕྱག་དར་བསྟན་ཏེ་ལ་སི་རི་ནང་ང་ཁྱོངས་ཏེ་ཨིན་ནོག། འི་དུས་སྡེ་དཔོན་ནས་ཁང་པའི་སྒོ་མདུན་ནས་ཁྱིམ་ས་ལེན་ཅེས་པོ་ནས་གཙང་སྦྲའི་ཐོག་ག་ཡར་རྒྱས་ཆེན་མོ་སོང་སྟེ་ནོག་མོལ་ལ་མཛད་དེ་ཞིག་འི་བོའི་ཀ་ནས་མི་མང་ཀུན་ལ་གཙང་སྦྲའི་ཐོག་པའི་ནང་ང་ཧ་གོ་ཀུན་ནང་སྤེལ་ལེན་ཞིག་གནང་ཨིན་ནོག་མོལ་ལ་མཛད། ཇ་ཧང་གིར་ཨ་ཁོན་ཀར་གིལ་རྫོང་ངི་ཨ་སིས་ཊེན་ཊ་ཀ་མི་ཤི་ནར་རི་ཝེ་ནིའུ་ཚུ་ལ་སྐོ་བ་མཛད་དེ་ནོག། ཡང་ཁོང་ངི་ཌིཔ་ཊི་ཌའི་རེག་ཊར་ཨེམ་པློའི་མེནཊ་ཀར་གིལ་ལི་ཕྱག་ལས་སང་ཆད་མེད་ལ་མཛད་ཅེས་ཨིན་ནོག། ཀར་གིལ་ལི་ཧར་དཱ་སི་འཛིན་གྲྭ་10པའི་སློབ་གྲྭ་ཁང་ནང་ཌིས་ཊིག་ཌི་ཨེ་ཌིག་ཤན་སེན་ཊར་རི་ཕྱོགས་ནས་ IKMT JU IAK དང་ཡོན་ཏན་ལས་ཁུངས་ཚང་ཀའི་ཟུང་འབྲེལ་ལ་ར་བཟི་ཅེས་སི་ཟས་ཀུན་ནས་འགོག་ཐབས་སི་སྐོར་ལ་ཧ་གོ་སྤེལ་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་ཅོ་བ་མཛད་དེ་ནོག། འི་དུས་གསུང་བཤད་སལ་མཁན་ཀུན་ནས་ར་བཟི་ཅེས་སི་ཟས་ཀུན་སྤྱི་ཚོགས་སི་ནང་རྒྱས་སེ་ཡོད་མཁན་དང་འི་ཀུན་ནས་ཁྱད་ངན་པ་ཀུན་ནི་སྐོར་ལ་ཞིབ་གསལ་བཤད་ད་མཛད་དེ་ནོག། ལ་དྭགས་པ་དམག་མི་ཟུར་པ་ཀ་གུ་ནས་ཌི་ཕེན་སི་སེ་ཀིའུ་རི་ཊི་ཀོར་རི་ནང་ང་སི་པའི་ཇེ་ནེ་རལ་ཌིའུ་ཊི་གོ་གནས་སི་ཕིའ་སྙན་ཞུ་ཕུལ་ལ་མཛད་དེ་ཡོད། དེ་ཀུན་ནས་མེ་ཚེས་19འི་ཞག་ག་སྔ་ཐོག་ཆུ་ཚོད་8དང་སྐར་མ་45ཚུགས་པ་ལ་དྭགས་སྐའུཊ་རེ་ཇི་མེནཊ་སེན་ཊར་རི་ཀ་རང་རང་ངི་ལག་ཁྱེར་ངོ་མ་ཀ་ནང་ང་ཌིས་ཅརཇ་བུག། ཨེགས་ཊེན་ཌེཌ་ AGI སར་ཊི་ཕི་ཀེཊ་དང་ PPO། དམག་མི་དང་སི་ཝིལ་ལི་ཡོན་ཏན་ནི་ལག་ཁྱེར། ཨ་དྷར་ཀཱརཌ། པེན་ཀཱརཌ། པཱས་པོརྚ་སའིཛ་སི་འདྲ་པར་དང་གཞན་ཤོག་གུ་ཁག་ཅན་ཀུན་ཁུར་ཏེ་སྐྱོད་དགོས་ཏེ་ནོག་ཞུ་བ་མཛད་འདུག། ཀར་གིལ་ལི་རླུང་འཕྲིན་ཁང་བརྒྱུད་དེ་དེ་རིང་མཚན་ནི་ཆུ་ཚོད་9ནང་ཕེད་དེ་ཀ་པུར་གི་སྐད་དི་ནང་ང་ཡུལ་དོན་ལ་རྩོམ་མཁན་ནི་རྩོམ་མི་བདུན་སའི་སྒྲིག་རིམ་ཞིག་གསན་ཅེས་ལ་ཕུལ་ཅེས་ཨིན་ནོག། པ་ནི་སོ་དེ་ཀ་ཏྲག་སལ་བ་སེ་སྔོན་བིང་མ་ན་ཤོག་པ་སྡ་རེ་བྷ་རད། འོ་ཡར་རྒྱས་ནར་དེ་ལུགས་ཡང་ཤེས་སི་ལྷུང་པའི་མགོ་ཐྱ་ར་ཅིག། ཡག་པ་ཡིན་ན་ཡག་པ་ཡིན། किस कदर इश्क है इस मुल्क के चमन से हमको, वाह। मुल्क को बाग़ इरम खुद को दीवाना। हाय, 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 हाय। ཏུང་སེར་དེང་ཆོས་སོང་མི་སྲིད་པའི་ལུར་དེ་ངི་ཉུར་སུ་སྤ་རེ། बिल्कुल। वाह, वाह। ཏུང་སེར་དེང་ཆོས་སོང་མི་སྲིད་པའི་ལུར་དེ་ངི་ཉུར་སུ་སྤ་རེ། སྙིང་ཏུ་རེ་ཐད་ཁར་ག་མོའི་ཆང་དང་ མི་ཚེ་དང་ཙམ་པ་ལུས། वाह, वाह, वाह। པེ་ཧལ་གམ་མི་ནང་ང་སྟན་ཤིག་གི་གནས་སྐབས་ངན་པ་བིངས་ཏེ་སྟིང་ནེ་རྒྱ་གར་རིས་ཨོ་པ་རེ་ཤན་སིན་དུར་བརྒྱུད་དེ་ལན་དྲག་པོ་སལ་ཏེ་ཨིན་པིན། ཏེ་བོ་མན་པ་ཨིན་ཌས་ཝ་ཊར་ཊ੍ରି་ཊི་དང་སརབ་བི་ཟ་ཀུན་ནི་གང་སྐབས་ཐོག་གི་ཕིའ་དགག་བྱ་བཏང་སྟེ་ཨིན་པིན། ཡང་པ་ཀི་སི་ཐན་ནི་སྟན་ཤིག་གི་ལས་པ་ཀི་སི་ཐན་ཕྱོགས་ནེ་ཅོ་མི་ཅུག་ཟེར་ཏེ་བློ་ཁེལ་བཏང་སྟེ་སྟིང་ནེ་རྒྱ་གར་རིས་སིས་ཕ་ཡར་ཅོ་ཅེས་སི་ཀ་ཐག་བཅད་སལ་ཏེ་ནོག། ལྷན་རྒྱས་སིན་ལ་ཀུན་ན་པོ་དེ་རིང་ཕི་ཏོ་གནས་ཚུལ་ཀུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།